ସନସାଇନ୍ ସ୍କୁଲ କଳାହାଣ୍ଡିର, ଯୋଉଠି ଯାହାର ଅଧ୍ୟକ୍ଷା ମମିତା ମେହେର ନିଖୋଜ ହୋଇଥିଲେ 10 ଦିନ ତଳେ ଏବଂ ଆଜି ଏକ ଅଡିଓ ଭାଇରାଲ ହେଉଛି, ଯୋଉ ଭାଇରାଲ ଅଡିଓରେ ଯୋଉ କଥା କୁହାଯାଉଛି ଅତି ସାଂଘାତିକ କଥା। ଆମେ ସେ ପ୍ରସଙ୍ଗରେ ଅଧିକ ଚର୍ଚ୍ଚା କରିବା, କିନ୍ତୁ ତା ପୂର୍ବରୁ ଆସନ୍ତୁ ଶୁଣିନେବା କ'ଣ ରହିଛି ଏ ଭାଇରାଲ ଅଡିଓରେ। ପ୍ରେସିଡେଣ୍ଟ ଡାକିଥିଲା ମତେ। ଦିଶା କହେଲା କି ନି ଯେ ପ୍ରେସିଡେଣ୍ଟ ଡାକିଛି ବୋଲିକିନା ଏଇ କଥା କାହାକେ ନି କହିବୁ। ତ ମୁଇଁ ଭାବଲି କି ନି ଯେ କାଏଁ ଯେ ନି କହିମି, ଏତ୍କି ବଡ ଇସ୍ୟୁଟି ହେଇଛେ, ଯଦି କିଏ ଜାଣି, କିଏ ଡାକିଥିଲା, କିଏ କାଣା କହିଥିଲେ, କେନ୍ତା ଜଣା ନି ପଡବା ବୋଲେ କେସଟା କେନ୍ତା ଜଣା ପଡବା? କାଣା ହେଇଛେ ଯେ, କାଣା ହେଇଛେ ଯେ? ହଁ, ପ୍ରେସିଡେଣ୍ଟ ମିଟିଂ ର ଡାକିଥିଲା କି ଅଲଗା କାଏଁ ଡାକିଥିଲା? ମିଟିଂ, ମୋର ହିସାବେ ମିଟିଂ ବାବଦରେ ଡାକିଥିଲା, ହେତ୍କି ତ ନି ଜାନେ। ମତେ ମିତା ମ୍ୟାମ୍ କହିଥିଲେ କି ନି ଯେ ସେ ଖାଲି ଅଧା ରାସ୍ତାରୁ ଆଣି ଯିବାର ଅଛି ପ୍ରେସିଡେଣ୍ଟ ସାର୍ ବୋଲିକିନା। ପ୍ରେସିଡେଣ୍ଟ ସାର୍ ଯାଉନ୍ କି ଗାଡି ପଠଉନ୍, ଯିଏ ବି ଯାଉ ସେଟା। ବଟ୍ ପ୍ରେସିଡେଣ୍ଟ ସାର୍ ଡାକିଥିଲେ। ମେ ବି ସେ ପ୍ରେସିଡେଣ୍ଟ, ଗୁଟେ କଥା ତ ଜାନି ଏକା ଥିବ ଯେ ପ୍ରେସିଡେଣ୍ଟ ଗର୍ଲସ ମାନଙ୍କ ସାଙ୍ଗେ ଲିଙ୍କ ରହୁଛି ବୋଲେ ଖରାପ ରିଲେସନ ରଖସି ବୋଲିକିନା। ତ ମତେ ବୋଲେ ମତେ ଡାଉଟ କାଁ ହେଲା ଲାଗୁଛି, ମୁଇଁ ମ୍ୟାମ୍ କେ କହିଦଉଛି ତା କଥା। ପହଲା କଥା ହେଲା, ମ୍ୟାମ୍ ନିକେ, ଆଉ ଗୁଟେ କଥା, ମ୍ୟାମ୍ ପ୍ରେସିଡେଣ୍ଟ କେ ନିକେ ଓପନ ଚ୍ୟାଲେଞ୍ଜ କରିଥିଲେ, ମୁଇଁ ତତେ ବରବାଦ କରମି ବୋଲିକିନା। ପ୍ରେସିଡେଣ୍ଟ କେ? ହଁ, ପ୍ରେସିଡେଣ୍ଟ କେ। ତୁଇ ଯେନ୍ ଇଟା ମାନେ କରୁଛୁ, ତତେ ମୁଇଁ ବୋଲେ ଓପନ ଚ୍ୟାଲେଞ୍ଜ କରିଥିଲେ ପ୍ରେସିଡେଣ୍ଟ କେ ବରବାଦ କରମି ବୋଲିକିନା। ଗୋଟେ ଦିନ ଆଗରୁ ମମି ମ୍ୟାମ୍ କହିଥିଲେ, ପ୍ରେସିଡେଣ୍ଟ କେ ଓପନ ଚ୍ୟାଲେଞ୍ଜ କରିଥିଲେ କି ଯେ, କାଣା କା ତତେ ମୁଇଁ ବରବାଦ କରମି, ତୋର ଯେତ୍କି ବି ବୋଲେ ଯେନ୍ ଖେଲ୍ ଖେଲିଛୁ ସବୁ ସବକର ସାମ୍ନା କେ ଆନମି ବୋଲିକିନା। ହଁ, ହଁ। ଆଉ ଇଟା ଆମେ ମାନେ ଏକା ପ୍ଲାନିଂ କରୁଥିଲୁ ନା, ବଟ୍ ମ୍ୟାମ୍ ଇଟା ଆମେ ମ୍ୟାମ୍ ତାର ସାମ୍ନାନେ କହିଦେଇଥିଲେ ଯେ ତତେ ଏନ୍ତା କରମି ବୋଲିକିନା। ବୋଲେ ତମେ ପ୍ଲାନିଂ କରୁଥିଲ କି ପ୍ରେସିଡେଣ୍ଟ ର ସବୁ ସେ ଯାହା ଯାହା ବି କରୁଥିଲା ବୁରା କାମ, ହଁ, ତାର ପର୍ଦାଫାଶ କରବ।